हेलो हाय फ्रेंड्स नमस्कार जय जगन्नाथ केमती अच्छा आशा करुच्ची समस्ते बहुत भलरे थे आज हूँ हैप्पी रज संक्रांति बट मो फेस पूरा डल डल होती कहीं मुझे पड़ी आउ टायर्ड है शोई पड़ी आउ टाइम हो गला माने खरा बेल हो सारा अलता गोड़े लगेचु किंतु पहली रज दिन जो सजबाजटा ना मु गड़े अलता लगे कि हाथ होते लगेनी मेहंदी फेहंदी किसी लगेनी आ भाउज आसी जाइछंती आमर आम भाउज पहली रज दिन आसिले सी संध्या बेले तो तांको मु आउ आपनको वीडियो रे देखैनी आउ तो यहाँ हूँ संक्रांति दिन तो आमर खरा बेलेटा भात होता भात डाली भेंडी भजा आउ छुई आलू भजा एमती कौन कौन होता आंब फांब एमती सब खाइलु आउ समस्ते खाई सारी मत उठे बट मुझे निदर शोई ना मुझे टोटाल मत जिते उठेले भी मुझे उठिली आउ मु कहली सब खाई सार मुझे खाइबी आउ मु तो सकाଳେ खिया खाई आउ से सकाଳେ पिठा पिठा खाइलु तो से मत इच्छा भी हो नाला मुझे पड़ी तो एबे मु खाऊ जे लाइन प्रोब्लेम भी होची ना भल से सोई होनी तो जिते लाइन रोज पहला भल कि शोवाक पड़ुची शोक उठला गोटे मुझे खाऊँ तो खाई सारा तो संध्या हो नाला आमर 4टा होता बट के जोरे मैंने बहुत जोरे खरा होता आउ भाउज बसैबे सेपटे आमर कौन पिठा माने पोड़ पिठा आटा उजला टाइप बसैबे तो जंता पोड़ पिठा बसई ना आमर कराहनी आउ सेटा आमर कर दिया हबो आ संध्या बेले आम सब खाइबू केमती कौन खाइबू आपण माने भी देखि नेबे आउ एबे तो मो खिया चलची आ बापा भी घर अछंती माँ अच्छी भी घरे समस्ते अछंती सब खाई पी के सब रेस्ट सब शोइचंती आ माँ मते बाड़ी बुड़ा देकी भात दे देकी पळेला आ समस्ते शोई पड़ीचु आउ मु खाऊची आपण माने भी एंजॉय करंतु मो खाइबा को आ छुई को पूरा रांपी पुछिकी खाऊची मु पूरा कामुड़ी की जन कुचकुचा करके पकाते मत से गुड़ा भल लगे मुझे एमती खाली चुचमी देकी पकई दिए आउ तो समस्त को मु कही नउची जे हैप्पी रज संक्रांति आ संक्रांति दिन तो यहाँ भिडटा से तो रवि सॉरी गुरुवार पड़ता तो आमिष वगैरह तो हेनी तो पहली रजरे तो चिकेन कराई आ सेकेंड रजरे आमर पिठा वगैरह करते आउ भूमि दहन एमती तो बसुमती स्नान तापर मु घर को पलि आसिली आउ वीडियो बनैनी सेठी आपण माने तापर नेक्स्ट वीडियो देखि नेबे रथ यात्रार वीडियो तो आशा करी समस्त को भल लगे तो ये वीडियोटा को भी आपण मैंने से सपोर्ट करूँ भल पाइबा दिंतु आउ समस्त को गुड विशेष आउ बहुत सारा भल पाइबा आउ आमे कौन कौन सबू संक्रांति कलु आपण मैंने भी देखि नियंतु पहली रज दिन आमर तो पान आना होता तो सेकेंड रज दिन आनीदे मो बा पु को कही तो ये आम रज पान आसी जाइए जोटा कि भाउज गोटे मु गोटे आम बड़ पु खाइब आ सान पु मैंने तो खाइबेनि आम साहिल अच्छी आ सान पु मैंने तो खाइबेनि तापर आमर गुपचुप गुपचुप पार्टी टिके नहले भल लगनी तो से आम ए खाऊ समस्ते गुपचुप बसिकी खाऊँ एम सब खाऊँ तो मत भाउज से बनई गोटे गोटे दौरान मु खाऊँ आ समस्ते खाऊँ छुआ मैंने आम से अल्प गोटे गोटे खाइबा कथा आ बेसी खाइबुनी क्या छुआ मैंने आम टे अधिका खाईदे कांदीदेवे तो जानी छुआ मान कथा से आम अल्प खाइबू से खातु ये भाविकी छाड़देबू कि से खाइबे इच्छा जी इच्छा हे खाइबे सब पकई डोल लास्ट पकईबे लास्ट कहे तुम खाओ मैंने अपरिष्कार करदेकी तो आम जदि आगुआ खाईदेबू ना 2-3टा आमको केते जोरे पार्टी करना कांदीदेवे आमर खाईदौच कहीकि तो बस ठीक अच्छे कमेडी टे हो जाऊँगी आमर खिया खुई सरीगला तो गुपचुप खाई सारा पर ये आमर रही पोड़ पिठा आउ आलू मटर तरकारी चकुली पिठा एसबू बनाई देखिपे मुझे हाथ में लगे कौन कहले से मेहंदी तो लगेनी तो से अलता टे हाथ में लगे जोटा कि मुझे करूली रील्स तो रील्स आपण मैंने भी देखी ने कौन कौन सब रील्स बनई पहली रजर गोटे दोली खेल मुझे आउ संक्रांति दिन भी सजबाज केमती कौन होती संध्या बेले टिके तो आपण मैंने भी सेटा देखी ने तो समस्ते देखिपुंट ये खाऊँ जेहेतु राति टाइम हो जाइए तो समस्ते ये खियापिया करुँच केमती लगे आज भिडटी निहाती कमेंट करके कहे आ छुआ मैंने हाथ में खायापी अभ्यास करवा शिखुंट साहिल आमर हाथ में खाऊँ आउ भाउज बस से भाउज मुझे खाऊँ ये मो माँ बोतल में पानी भरुची
ଆଉ ପାଣି ଭରିକି ଫ୍ରିଜ୍ରେ ରଖିଲେ ଯାଇକି ଆମେ ପିଇବୁ, ନହେଲେ ବାହାର ପାଣି ଟୋଟାଲ୍ ବି ପିଇ ହେଉନି। ମାଲୋ ଯେଉଁ ଖରା ହେଉଛି, ମାନେ ଆପଣମାନେ ବି ବିଶ୍ୱାସ କରନ୍ତୁ, ଏତେ ଜୋରରେ ଖରା ହେଉଥିଲା, ବହୁତ ଜୋରରେ। ତାପରେ ଲାଇନ୍ ପ୍ରୋବ୍ଲେମ୍ ଅଛି, ତାପରେ ବର୍ଷା ଟୋପେ ନାହିଁ। ମୁଁ ଯେଉଁଠି ରହୁଛି ସେଠି ତ ବହୁତ ଜୋରରେ ବର୍ଷା ହେଉଛି, କିନ୍ତୁ ଆମ ଗାଁରେ ଟୋଟାଲ୍ ବର୍ଷା ହେଉନି। सो फ्रेंड्स, ଆପଣମାନଙ୍କୁ ଗୀତ ଗୁଡ଼ାକ ସବୁ କେମିତି ଲାଗିଲା ନିହାତି କମେଣ୍ଟ କରିକି କହିବେ। ଏଇଠି ମୋର ଏବେ ମୁଁ ବନାଉଛି, ଆପଣମାନେ ତ ଫ୍ୟାମିଲିରେ ଦେଖିପାରିଥିବେ, ମୁଁ ବନେଇଥିଲି ବ୍ରେଡ଼୍ କଷ୍ଟର୍ଡ଼। ତ ଏଇଟା ହେଉଛି ବ୍ରେଡ଼୍ କଷ୍ଟର୍ଡ଼ ପାଉଡ଼ର। କଷ୍ଟର୍ଡ଼ ପାଉଡ଼ରକୁ ମୁଁ ଏବେ କ୍ଷୀର ସହିତ ଗୋଳଉଛି। ମୋତେ ଅଳ୍ପ ଟିକେ ଗୋଟେ ଚାମଚ ଦେଇଥିଲି ବି ହେଇଥାନ୍ତା, ବଟ୍ ମୁଁ 2 ଚାମଚ ଦେଇଦେଲି, ମୋର ଟିକେ ବହଳିଆ ଟିକେ ଅଧିକା ହେଇଗଲା। ବଟ୍ ଆପଣମାନେ ଯଦି କରିବେ 1 ଲିଟର କ୍ଷୀରରେ ନା ଫୁଟେଇବେ, ତ ଅଳ୍ପ ଟିକେ କ୍ଷୀର ବାହାର କରିକି ସେଥିରେ 1 ଚାମଚ ଆପଣମାନେ କଷ୍ଟର୍ଡ଼ ପାଉଡ଼ର ମିଶାଇବେ। ତ ଦେଖିପାରୁଥିବେ, ତାକୁ ଭଲ ଭାବରେ ମିଶାଇ ଦେଲି କଷ୍ଟର୍ଡ଼ ପାଉଡ଼ରକୁ। ଆଉ ଯେତିକି କ୍ଷୀର ଥିଲା 1 ଲିଟରର କ୍ଷୀର, ତ ସେଇଟା ମୁଁ କ୍ଷୀର ବସେଇ, ସରି ଏଇଟା 1 ଲିଟର ନାହିଁ, ହାଫ୍ ଲିଟର କ୍ଷୀର। ତ ହାଫ୍ ଲିଟର କ୍ଷୀରରେ 1 ଚାମଚ ଆପଣମାନେ କଷ୍ଟର୍ଡ଼ ପାଉଡ଼ର ମାନେ ମିଶାଇବେ। ତ ଏଠି ମୁଁ କ୍ଷୀର ବସାଇ ଦେଇଛି। କ୍ଷୀର ଆମର ଟିକେ ଭଲ ଭାବରେ ଫୁଟିବ, ଟିକେ ଫୁଟିକି ମରିଗଲା ପରେ ଯାଇକି ଦେଖିପାରୁଥିବେ ସାଇଡ଼୍ରେ ଯେତିକି ଫୁଟୁଛି, ସାଇଡ଼୍ରେ ଗୋଟେ ସର ଭଳି ଗୋଟେ ବସିଯାଏ। ସେଇଗୁଡ଼ାକ ଆମେ ପୁଣି ସେ ଚାମଚରେ ଛଡ଼େଇକି ମିକ୍ସ କରୁଥିବା। ଆଉ ଭଲ ଭାବରେ ସେଇଟା ଫୁଟିଲା ପରେ ଯାଇକି ଆମେ ଚିନି ପକାଇବା। ଦେଖିପାରୁଥିବେ କ୍ଷୀର କମିଗଲା ପରେ ମୁଁ ଚିନି ପକାଇଥିଲି। ଆଉ କ୍ଷୀରଟା ଟିକେ କମିଗଲା ପରେ ଆପଣମାନେ ସେଥିରେ ପକାଇବେ ସେ ଯେଉଁ କଷ୍ଟର୍ଡ଼ ପାଉଡ଼ର ଯେଉଁ ଘୋଳ ବନେଇଥିବେ, ସେ କଷ୍ଟର୍ଡ଼ ପାଉଡ଼ରର ଘୋଳଟା ଆପଣମାନେ ସେଥିରେ ଆଡ଼୍ କରିଦେବେ। ତ ତାକୁ ଭଲ ଭାବରେ ମିକ୍ସ କରିଦେବେ, ଆଉ ଧିମା ଆଞ୍ଚରେ ହିଁ କରିବେ, ଯେଉଁଟାକି ନହେଲେ ଏଇଟା ବହୁତ ଜଲ୍ଦି ମାନେ ବହଳିଆ ହେଇଯାଏ। ଆଉ ମୋର ତ ବହୁତ ବହଳିଆ ହେଇଗଲା, ଆଉ ମୋର ବହଳିଆ ଆକ୍ଚୁଆଲିରେ ହେଇଗଲା, କାହିଁକିନା ଆଉ ଟିକେ କ୍ଷୀର ଦରକାର ହେଉଥିଲା, କିନ୍ତୁ ମୋ ପାଖେ ଯେତିକି ଥିଲା ମୁଁ ସେତିକି ହିଁ ରାତିରେ କରିଦେଇଛି। ଆଉ ଲାଇନ୍ ବି ନଥିଲା, ଆଉ ଲାଇଟ୍ ଲଗେଇକି ମୁଁ ହିଁ କରୁଛି। ଆଉ ଦେଖିପାରୁଥିବେ। ଆଉ ତାପରେ ଆମେ କ'ଣ କରିବା, ସେଥିରେ ଡ୍ରାଏ ଫ୍ରୁଟ୍ସ ଯାହା ଅଛି ଆପଣମାନଙ୍କ ପାଖରେ ସେତିକି ହିଁ ଦେଇଦେବେ। ତ ମୁଁ ଏଠି ମୋର ଯେତିକି ଦରକାର କ'ଣ କହିଲେ, ମୋର ବ୍ରେଡ଼୍ ନେଇଯାଇଛି, କିଛି ପିସ୍ ନେଇଯାଇଛି, ତାକୁ ଏମିତି 4 କଣିଆ କରିକି କାଟି ଦେଇଛି, ମାନେ ଗୋଟେ ବ୍ରେଡ଼୍କୁ 4 ଫାଳ କରିଦେଇଛି। ସେମିତି କାଟିକି କିଛିଟା ବ୍ରେଡ଼୍ ମୁଁ ଏଠି ପ୍ୟାନ୍ ବସାଇ ଦେଇଛି। ପ୍ୟାନ୍ରେ ଦେଇଛି କିଛି ଘିଅ ଦେଇକି ସେ ପ୍ୟାନ୍ରେ ମୁଁ ଏବେ କ'ଣ କରୁଛି କହିଲେ, ସେ ଇଏ ଗୁଡ଼ାକ ଫ୍ରାଏ କରୁଛି। ତ ଦେଖିପାରୁଥିବେ ଭିଡ଼ିଓଟା କେମିତି ହେଉଛି, ମାନେ ମୁଁ କ୍ୟାମେରାଟା ଦେଇଛି ନା, ମୋତେ ଭଲ ଭାବରେ ଦେଖ, ମୋତେ ଲାଇଟ୍ ଦେଖିକି ମୁଁ ପ୍ୟାନ୍ ଆଡ଼େ ଅନେଇଛି, ଆଉ କ୍ୟାମେରା ହେଉଛି ଇଆଡ଼େ, ସେଇଥିପାଇଁ ଭଲସେ ଆସିଲାନି। ତ ଆପଣମାନେ ତ ଜାଣୁଥିବେ ଏଇଟା ଟିକେ ଲାଲ ଲାଲ ହେବ, ଆମେ ଯେହେତୁ ସେଥିରେ ଘିଅରେ ଟିକେ ଫ୍ରାଏ କରୁଛନ୍ତି, ଟିକେ ଲାଲ ଲାଲ ହେବ କଡ଼କଡ଼ ଟାଇପ୍ର। ତ ତାକୁ ଏମିତି ଭଲ ଭାବରେ ଟିକେ ଫ୍ରାଏ କରିଦେବି। ତ ଫ୍ରାଏ କରିଦେଲେ ଲାଲ ଲାଲ ହେଇଗଲା ପରେ, ତ ଦେଖିପାରୁଥିବେ ଲାଲ ଲାଲ ହେଇଗଲାଣି। ଆଉ ମୁଁ ଦେଖୁଥିଲି ଯେ ଭିଡ଼ିଓ ଭଲସେ ହେଇନି, ତ ସେଇଥିପାଇଁ ମୁଁ ଲାଲ ଲାଲ ହେଲା ବେଳକୁ ଦେଖିଥିଲି, ତ ଦେଖେଇଥିଲି ଆପଣମାନଙ୍କୁ ଏମିତି ଲାଲ ଲାଲ କରିଦେବେ। ଆଉ ତାକୁ ଗୋଟେ ଜାଗାରେ ଏମିତି ବାହାର କରି ନେଇଛି, ସବୁ କଡ଼କ ଫାକ ହେଇଯାଇଛି। ଆଉ ଆପଣମାନଙ୍କୁ ମୁଁ ଦେଖେଇ ଦେଉଛି ମୋର ଯେଉଁ କଷ୍ଟର୍ଡ଼ ପାଉଡ଼ରଟାକୁ ଏମିତି ବହଳିଆ ହେଇଯାଇଛି। ଆଉ ଟିକେ ପାଣି ରହିବା କଥା, ମୋର କିନ୍ତୁ କମ୍ କ୍ଷୀର ଯେହେତୁ ଟିକେ ବହଳିଆ ହେଇଗଲା। ତ ଆମେ ସେଥିରେ ଦେଇଦେବା ଯେଉଁ କଷ୍ଟର୍ଡ଼ଟା ବନା ହେଇଛି, ସେଇ କଷ୍ଟର୍ଡ଼ଟା ଏଥିରେ ଆମେ ଦେଇଦେବା। ତ ୟାକୁ ଦେଇଦେଲା ପରେ ଟିକେ ପାଣି ହେଇଥିଲା, ଆଉ ଟିକେ ଭଲ ହେଇଥାନ୍ତା, କାହିଁକିନା ସୋକ୍ କରିଥାନ୍ତା ନା। ଏଇଟା ବି ମୋର ସୋକ୍ କରିଦେଲା, ପୁରା ବହଳିଆ ହେଇଗଲା, ଶୁଖିଲିଆ ହେଇଗଲା, କେକ୍ ଖାଇଲା ଭଳିଆ ଲାଗିଲା। ଆଉ ବହୁତ ବାସ୍ନା ବହୁତ ବଢ଼ିଆ ଲାଗିବ। ଆପଣମାନେ ନିହାତି ଏମିତି ଥରେ କରିକି ଖାଆନ୍ତୁ, ବହୁତ ହି ଟେଷ୍ଟି ହେଇଥିଲା, ଆଉ ବହୁତ ବଢ଼ିଆ ଲାଗୁଥିଲା। ଆଉ ମୋ ଛୁଆମାନେ ତ କେକ୍ ଖାଇଲା ଭଳିଆ ସେମାନଙ୍କୁ ଲାଗିଲା। ଏଇଟା ଯେହେତୁ ଏବେ ଆପଣମାନଙ୍କୁ ପାଣି ଦେଖାଯାଉଛି, କିନ୍ତୁ ଫ୍ରିଜ୍ରେ ୟାକୁ ରଖିଦେଲେ ସେଟ୍ ହେଇଗଲେ, ଯେହେତୁ ବ୍ରେଡ଼୍ ଗୁଡ଼ାକ ଫୁଲା ହେଇଗଲା ପରେ ଇଏ ପୁରା କାଟିଲା ଭଳିଆ କେକ୍ ଭଳି ହେଇଗଲା। ଆଉ ଟିକେ ଯଦି ପାଣି ବାଗି ହେଇଥାନ୍ତା ତାହେଲେ କେକ୍ ଭଳି ହେଇନଥାନ୍ତା। ତ ଏବେ ରହିଲି, ଆପଣମାନଙ୍କୁ କେମିତି ଲାଗିଲା ଭିଡ଼ିଓଟି ନିହାତି କମେଣ୍ଟ କରିକି କହିବେ। ରହିଲି।